ସଖା, ଏନ୍ତା କଥା ଯେ ପଚରାମା ଯେ, ମାଇ ଘରକେ ହେଦେ ଝିମଝିମା ଝାଲ ଦେବା ପୁରା। ଆଗୋ ସ୍ତ୍ରୀର ବାବତୀ ମାସକୁ ଥରେ ଗୋ, ମାଇ ଗୋ ବରଷକୁ ଥରେ ଭୁଇଁ। ଆର୍ କେ ରୋଗବତୀ ଦିନକୁ ଥରେ ଯାଇ କହିଦେବ ଭୁସ୍କି ମାଇ। ବାବୁରେ, ସ୍ତ୍ରୀ ରୋଗବତୀ ମାସକୁ ଥରେ, ଭୂମି ରୋଗବତୀ ବର୍ଷକୁ ଥରେ, ହେଲେ କେ ରୋଗବତୀ ଦିନକୁ ଥରେ। ତମେ ବୋଝା ବୁଝି ହେଲନ ଗୋ ପିଲା। ମୁଇଁ ବୋଝା ହେଲେ ପଥର ଢାକାଲ ମାରତି ନ ତମକୁ, ନାଇଁ କି ନି? ହଁ। ବାବୁରେ, ଆଗୋ ସ୍ତ୍ରୀ ରୋଗବତୀ ମାସକୁ ଥରେ ଗୋ, ମାଇ ଗୋ ବରଷକୁ ଥରେ ଭୁଇଁ। ଆଗୋ କେ ରୋଗବତୀ ଦିନକୁ ଥରେ ଯାଇ କହିଦେବ ରାଧା ମାଇ। ନାଇଁ କି ନି ବାବୁ? ଇ କଥା କହେଲେ ଜଣା ପଡବା, ଆର ପଟିଆ ଧଇଲେ ଯା କେନ କବାଟଟା ଖୋଲବେ କହି ନି ଇଟା କୌଣସି ପୁରାଣରେ ନାହିଁ। ଇ ସବୁଦିନ କିଏ ରଜବତୀ ହଉଛି ନାହିଁ ମରନ କାଁ? କିଏ ଜାଣେ? ବାବୁରେ, ତ ଏଇଟା କୌଣସି ପୁରାଣରେ ନାହିଁ ବୋଇଲେ ଗୁରୁ ଲେଖବାରଟା ବେକାର କେ? ହଁ ଭାଇ, ସବୁଦିନ କିଏ ରଜବତୀ ହେବା? ହେଇଛେ ଗୋ, ନି ଜାନି ମାନେ କହ, ମୁଇଁ କହିଦେମି। ହଁ, କିଏ ହେଇଛେ, ତମେ ହେଇଛ କା? କାଣା, କାଣା? ମେଘ ବାଦଲ ଆଇଲା କାଁ ରେ? ବାବୁରେ, ଆଗୋ ସ୍ତ୍ରୀ ରୋଗବତୀ ମାସକୁ ଥରେ ଗୋ, ମାଇ ଗୋ ବରଷକୁ ଥରେ ଭୁଇଁ। ଆରେ କେ ରୋଗବତୀ ଦିନକୁ ଥରେ ଯେ କହିଦେବ ରାଧା ମାଇ। ଆଗୋ କେ ରୋଗବତୀ ଦିନକୁ ଥରେ ଯେ କହିଦେବ ରାଧା ମାଇ। ବାବୁରେ, ଆଗୋ ବିପିନ ବୋଲୁଛେ ତନେ, ଆରେ ବିପିନ ବୋଲୁଛେ କହ କଥା ହେମାରେ ଚାରୁ ଚନ୍ଦ୍ରମା। ଆଜି କଥାଟେ ହେମା ଲୋ, କଥାଟେ ହେମା ଚାରୁ ଚନ୍ଦ୍ରମା। ଆଜି ସିଓର କଥା ହେମା, ସିଓର କଥା ହେମା, ସିଓର କଥା ହେମା ରେ ଚାରୁ ଚନ୍ଦ୍ରମା। ହଇ ଗୋ ମାଇ। ନନି ଭାଇ। ତାର ବୁଢ଼ୀ ଭାଇ କାଁ ଏଟା? ବାବୁରେ, ତାର ଏ କଥା କହିଦେଲେ ଆମେ କବାଟଟା ଖୋଲିବେ କି ନି ଖୋଲିବେ, ତାଙ୍କର କଥା ତ ଆପଣ ବୁଝବେ। ବାକି କହିଦିଅ, ଆର୍ ଆମର ମନକେ ସନ୍ତୁଷ୍ଟ କର। ଶାନ୍ତି ଲାଗୁ ପହେଲା। ନନି ଲୋ। ତାପଛେ କଥା ହେବା। ବଡ଼ା ଅଡୁଆ କଥା ପଚରେ। ଭଳିଆ କୁହୁଡ଼ି ଭିତରେ ଚାଲିଯିମା ବୋଲେ କହ। ଅଡୁଆ ଅଡୁଆ କଥା ମାନେ ପଚରୁଛନ୍, କେନ୍ତା କରମା ଲୋ? ସତେ କେଁ? ସତେ। ତେ ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ। ହେଲେ କେଉଁ ରଜବତୀ ଦିନକୁ ଥରେ, ମାନେ ସବୁଦିନେ କିଏ ରଜବତୀ ହଉଛି? ହାତୀ। ହାତୀ। ବୋଲେ ଯୋ କହସି ନେ ପଲାବି ଅଧରାତି। ଆଗୋ ବାବୁ, ହାତୀ ଗୋ। ହେଟା ତମର ଘର ଭିତରେ ଥୋଇ ଦେଇଥିବ ଏ ହାତୀର କଥା। ହେଲା, ତମର ଆଡ଼େ ବୁଝାବ ହେଟା। ବାବୁରେ, ଇ କଥା କୁହାର କବାଟଟା ଖୋଲ। ତାହେଲେ କହିଦେବା ନାଇଁ? ଆଗେ ଜାଣିଛ ବୋଲେ କହ। ହେଲା କେନ୍ତା କେନ୍ତା ଲାଗଲା? କାହାକୁ କେଡ଼େ ଦପ୍ତର ଦେଖଉଛନ୍ ଦେଖ ତ। କହିଦେମା ତାହେଲେ ନାଇଁ କାଁ? ଆଗୋ ଧୀର ମନେ ଶୁଣ ଗୋ ଆଗେ ମୋର୍ ମୋହନ ଗୋ, ଏକାମ୍ର କାନନ କଥା। କୃତ୍ତିବାସ ବେରି ଗୋ ଦୈତ୍ୟଙ୍କୁ ମାରିଣ ଯେ ଶୋଇରେ ପାର୍ବତୀ ମାତା। ମହାଦେବ ଆସି ଉଠାଇବା ମାତ୍ରେ ପାର୍ବତୀ କହନ୍ତି ବାଣୀ। ଶୋଷରେ କାତର ଗୋ ଆଗେ ମହେଶ୍ୱର ବା ଦିଅ ମୁଁ ପିଇବି ପାଣି। ଯେତେବେଲେ ପାର୍ବତୀ ମାତା ପାଣି ମାଗିଛନ୍ ମହାଦେବଙ୍କୁ, ନନିଲେ ଯେତେବେଲେ ପାଣି ମାଗିଛନ୍, ତାରପରେ କେନ୍ତା ହେଇଛି ଜାନିଛ? ସେନୁ ସେଇ ତ୍ରିଶୂଳ ଧାରରେ ଦେବ ଦେବ ମହାଦେବ ପର୍ବତ ଗୁଟେ ବିଦାରି କରି କରି କିମ୍ବା ସେନୁ ପାଣି ବାହାର କରିଛନ୍। ଆର୍ ପାର୍ବତୀ ମାତାଙ୍କୁ ଯେତେବେଲେ ଦେଲେ, ସେମାନେ ପିଇ କରି ଆତ୍ମା ତୃପ୍ତି ହେଇଛେ, ଶାନ୍ତି ହେଲା। ସେଇ ଜାଗାରେ ଲିଙ୍ଗ ସ୍ଥାପନ କରବାର ଲାଗି ସର୍ବତୀର୍ଥ ମାନଙ୍କୁ ଡକେଇ ପଠାଲେ। ହେଲେ ସମସ୍ତେ ତ ଆଇଲେ, ହେଲେ ଆର୍ କିଏ ନାଇଁ ଆସଲେ ଜାନିଛ? ଆର୍ ସର୍ବତୀର୍ଥ ଦେଖ ସେଠାକୁ ଆସିଲେ ଗୋ, ନ ଆସିଲା ଗୋଦାବରୀ। ସର୍ବତୀର୍ଥ ଦେଖ ସେଠାକୁ ଆସିଲେ ଗୋ, ନ ଆସିଲା ଗୋଦାବରୀ। ରଜବତୀ ବୁଢ଼ୀ ଗଗିଟି ବଇଲା। ରଜବତୀ ବୁଢ଼ୀ ଗଗିଟି ବଇଲା, ଗର୍ବ ଅହଙ୍କାର କରି ଗୋ ହନ। ଗର୍ବ ଅହଙ୍କାର କରି ଗୋ। ନୁନି ଲୋ। ଏ ନନି, ସେ ଗୋଦାବରୀ ରଜବତୀ ହେଇଛେ ବୋଲିକରି ନାଇଁ ଆସେ ବଏଲା। ଆର୍ ଯା ତୁଇ ମହାଦେବଙ୍କୁ କହିଦେବୁ ବଏଲା ବୃଷଭଙ୍କୁ। ବୃଷଭ ଆସିକରି ଯେତେବେଲେ ମହାଦେବଙ୍କୁ କହିଲେ ଗୋଦାବରୀ ପରି ରଜବତୀ ହେଇଛନ୍ ବଏଲେ, ଦେବ ଦେବ ମହାଦେବ କେନ୍ କଥା ନାଇଁ ଜାନି ପାରନ୍। ଦେଖି ପାରି ଆର୍ ଅଭିଶାପ ଦେଲେ ଗୋଦାବରୀଙ୍କୁ। ଯେ ମିଛ କହିଥିଲା ଗୋଦାବରୀ ମୁଇଁ ରଜବତୀ ହେଇଛେଁ ବୋଲିକରି, ସେଥିଲାଗି ରେ ଗୋଦାବରୀ, ତୁଇ ଯେନ୍ ମିଛ କହିଲୁ, ତୋର ମିଛଟା ସତ୍ୟ ହେଇଯାଉ, ତୁଇ ସବୁଦିନେ ରଜବତୀ ହ ବୋଲିକରି ଅଭିଶାପ ଯେତେବେଲେ ଦେଇଛନ୍। ନନି ଲୋ, ତାପରେ ତାର ଶୁଦ୍ଧ ସ୍ନାନ ଦିନଟେ ମାଗଲା ଗୋଦାବରୀ ମୁଡ଼ିଆ ମାରିକରି ମହାଦେବଙ୍କୁ। ଶୁଦ୍ଧ ସ୍ନାନ ଦିନେ କେନ୍ ଦିନ ଜାନିଛ କହିଦେମା? ସେ ମହାଦେବଙ୍କର ଅଭିଶାପ ହେତୁ ଆର୍ ତେଣୁ କରି ତାର ଗୋସାଗି ଗୋଦାବରୀ ବା ରଜବତୀ ସବୁ ଦିନ। ବୃହସ୍ପତି ସିଂହ ଗତ ଯେଉଁ ଦିନ ବା ସେଦିନ ଶୁଦ୍ଧ ସ୍ନାନ। ଲିଙ୍ଗ ପୁରାଣରେ ପ୍ରମାଣ ରଖିଛି। ଲିଙ୍ଗ ପୁରାଣରେ ପ୍ରମାଣ ରଖିଛି। କହେ ଅଧମ ବିପିନ ଗୋ ମୋହନ। କହେ ଅଧମ ବିପିନ ଗୋ। ନନି ଲୋ, ଇହାଦେ ହେଲା କେଁ ବାବୁ ଘରକୁ ପତ୍ର ତ? ହଁ। ହେଲା ଗୋ। ଏନ୍ତା ହେଲେ ଯୋ ଫିରି ଯାଅ ଗୋ। ନା ଗୋ ମାଉସୀ, ନା ଗୋ ମାଉସୀ।